ແມ່ອາລິດລົດລົ້ມພີ່ນ້ອງເອີຍ. ໄດ້ໂງ່ໄປເອົາເພິ່ນໃໝ່. ໂອ້ຍ ລົດສະແຫຼກແຫກໂຄ້ງ ທາງມັນເປື້ອນ. ລົ້ມບ່ອນໃດພຸ້ນ. ໂອ້ຍເນາະ ໄອ້ນຳເດ. ຂ້ອຍມາແຕ່ຊື້ຂອງພີ່ນ້ອງ ແລ້ວກໍອອກມານາເລີຍ ຂີ່ລົດນຳກົ້ນ ຂີ່ລົດຈັກນຳກົ້ນ. ມັນມີຫອກຂອງອ້ອມໄປຖິ້ມແມ່ເພິ່ນບັດນີ້. ລົງລ້າງຂີ້ຕົມ ແສດງວ່າເຈັບເຕີບ. ໂອ້ຍ ແມ່ນເດ. ມັນເປັນແນວໃດດຽວນີ້ນະ? ມາລົດສະແຫຼກບໍ່ ມາແທກທາງ. ໂອ້ຍ ໝຸ່ນ ຂີ່ມາດີໆ ພວກຂ້າພັດເຫັນມາ ພັດໂຕນລົດແລ່ນເນາະ ເສື້ອເຂົ້າມັນຊິເບກໄດ້ເນາະ. ໂອ້ຍ ມັນກໍຢັນລົດໄປເລີຍລະໝາ ເພິ່ນນັ້ນແຫຼະ. ຊົ່ວອີ່ຫຼີ ທາງມັນແຮ່ງກະມື່ນ ໄປກາດເຂົາ. ເຂົາວ່າແລ້ວ ຢ່າໃຫ້ມັນຂີ່ນຳຈັກເທື່ອ. ເລືອດຍ້ອຍເລືອດຫຍັງແມ່ນບໍ່? ນີ້ ເຈັບຍ້ອນມຶງນີ້. ມັນຊິຕາຍຍ້ອນ ຊິຕາຍຍ້ອນໝາບາດ. ບໍ່ຕ້ອງໃຫ້ມັນຂີ່ນຳຈັກເທື່ອບາດນີ້. ປາດໂທ້ ເຈັບຢູ່ ໄປສັກຢາບໍ່? ເຈັບຕົວະ. ໂອ້ຍ ພ້າວລ້າງອອກໂລດ ມຶງເອົານ້ຳກິນມາ. ແມ່ອາລິດໂທມາພີ່ນ້ອງ ບອກໃຫ້ໄປຊື້ຂອງ ຊິໄປມຸງຫຼັງຄາໃໝ່. ເພິ່ນວ່າລົດລົ້ມຈົນໝຸ່ນອອກໂປກ. ຂີ້ຕົມພຸ້ນ. ເບກລົດກໍແມ່ນຊິເບກ. ຄັນແມ່ນມັນກໍບໍ່ລົ້ມດອກ ຄັນໝາບໍ່ໂດດລົດນັ້ນ. ໄປເມືອລົດເຈົ້ານະ ຊິອອກໄປຫຍັງ? ອອກໄປວຽກບໍ່? ໄປຂາຍໝາກຖົ່ວໃຫ້ສະວໍ ແລ້ວຊິອອກໄປເອົາ. ໂອ້ຍ ແຂນຄ້ຳ. ເມືອລົດ ເມືອລົດໄປ ເມືອຫາທາຢາພຸ້ນ ຕ້ອງຂາຍຫົວມັນ ປານອຳມາລາເຂົ້າໂພດແຕກສາກ. ເມືອລົດ ເມືອລົດເຮີ້ຍ. ແສບເນາະ. ໄປ ດຽວຂ້ອຍເຂົ້າເມືອຊິພາໄປສັກຢາ. ເມືອ ອີເງິນ ມຶງເຫັນບໍ່ ເຮັດໃຫ້ແມ່ເຈັບນີ້ນະ. ໝາເຂົາກັດກິນເພິ່ນ. ໂອ້ຍ ອອກລອກເລີຍ. ຢ່າມາຂຶ້ນ. ໜີແມ່. ເຫັນໝາລະໂດດລົງ. ມັນໂດດ. ຂີ່ອອກໄວ. ລະວັງມັນໂດດລົງເວລາລົດແລ່ນ ຍັງບໍ່ຕ້ອງໃຫ້ມັນຂີ່ນຳເລີຍບາດນີ້ນະ. ຢ້ານມັນໄປໂດດຕອນນັ້ນ ລົດໃຫຍ່ລົດຫຍັງແຮ່ງເຕັກ ແລ້ວລົດໃຫຍ່ເຂົາສວນມານະ. ໃຜຊິໄປຄຶ່ງລົດໄດ້ ມັນທາງມັນມື່ນ. ໂອ້ຍ ລົບ ເຈັບຍ້ອນໝາພີ່ນ້ອງເອີຍ. ເບິ່ງແນ່ ຫຼານສາວເຈົ້າລົດສະແຫຼກ ໄປເບິ່ງດູ ເບິ່ງດູ ເຈັບໃນໃສ. ໂອ້ຍ ສອງອ້າຍນ້ອງເຮັດຫຍັງວະ? ຫາແນວມາໃຫ້ອ້າຍເຈັບທ້ອງອີກແລ້ວເວີຍ. ອັນນີ້ກໍບ່າວຈ່ອຍ ວ້າ ຕ້ອງຂໍ ອ້າຍບໍ່ໄດ້ກິນເຂົ້າທ່ຽງ. ບໍ່ຊວນເມຍລະບັດນີ້ ເຂົາບໍ່ໄດ້ກິນ. ເອົາລົດໄປລ້າງກ່ອນ ບາດຍັງເລືອດໄຫຼ. ດຽວພາໄປສັກຢາ. ເອື້ອຍມັນແຂະໆ ສັກຢາ. ໄປເມື່ອຍກໍຄືກັນຫັ້ນແຫຼະ ບອກວ່າຊິວ່າໄປສັກຢາ ຫາຍເລີຍ. ເພິ່ນລ້າງລົດເດີ. ສາເຫດກໍຄືພີ່ນ້ອງ ໝາມັນໂດດລົດ ລົດມັນກໍເລີຍຈະເຫຼືອກ. ບໍ່ໄດ້ເຈື່ອໄດ້ ໂດດລົດໄປແລ່ນມາຕັດໜ້າ. ເອີ ມັນໂດດລົດແລ້ວມັນແລ່ນມາຕັດໜ້າລົດ. ແລ້ວຕຳເງິນ. ເງິນກໍພົງດົງໄປເລີຍ. ສົມຄວນແລ້ວ. ອີເງິນບໍ່ຮູ້ເລື່ອງ ມັນບໍ່ຮູ້ຈັກດອກ ມັນເຮັດແນວກິນ. ຫຼາຍເທື່ອແລ້ວພີ່ນ້ອງ ບໍ່ແມ່ນເວົ້າ. ຕອນບ່າວອອຍຂັບນັ້ນກະໂດດລົດ. ຄັນລົດເຂົ້າມາ ຄັນລົດໃຫຍ່ເຂົ້າມານີ້ ໂອ້ຍ ອັນຕະລາຍເລີຍ. ບໍ່ຕ້ອງໃຫ້ມັນຂີ່ນຳເລີຍ ມັນແລ່ນເອົາ. ມັນເຫັນໝາໂຕອື່ນແລ້ວມັນໂດດລົດລົງໄປໂລດເດ້ ມັນຢັນໄປແລ້ວ ແລ້ວມັນໄປຕັດໜ້າລົດສາວລອຍ ບາດນີ້ພີ່ນ້ອງ ຕຳນາງມີເງິນໄປເລີຍ. ໂອ້ຍ ຫົວເຂົ່າເປີບັກໃຫຍ່ ຢ້ານມີແຕ່ພາໄປສັກຢາໂລດແລ້ວ. ເອີ ສັກກໍມາຢາ ບໍ່ໄດ້ເຈັບປານໃດ. ບໍ່ແລ້ວ ບັດເຮົາໄປແລ້ວມັນເຈັບ ມື້ນີ້ມັນບໍ່ເຈັບ. ໂອ້ຍ ມື້ທີສອງ ທີສາມພຸ້ນມັນເຈັບນະ. ຂ້ອຍລົດສະເຫຼັງຂວ້ຳກໍຍັງມື້ທີສອງ ທີສາມ ຕິດໄດ້ ມັນຊິເປັນຫຍັງ? ເກັບຜັກເສີມໃຫ້ເຂົາແດ່. ຄົນທີ່ເຈັບ ຂີ່ວົນກັບໄປ 20 ບາດໃຫ້ເພິ່ນເດີ. ມາກຳລັງຊິຮອດນີ້ ໂທມາ ບໍ່ໄດ້ຍິນສຽງເກີະໆ ເກີະ ຊິເມືອແລ້ວ ເຈັບຢູ່ນີ້ບໍ່? ຢ່າຄືອັນນີ້ ເມືອໂລດ ຄືລັ້ນກອກກໍໄດ້. ວ້າຍ ມັນຂະລຸຍເຮີ້ຍ. ບໍ່ຮູ້ ບໍ່ໄດ້ໃສ່ລັ້ນນີ້. ວ້າຍ ແຂນຂະລຸຍ. ຄືແຂນຂະລຸຍ ແຂນຂະລຸຍ. ໄປສັກຢາ ມັນຈະໄປສັກຢານຳສາວສອງມື້ແລງ. ຫາເກືອໝູກ່ອນພີ່ນ້ອງ ວຽກຂ້ອຍຍັງຫຼາຍ ດຽວຂ້ອຍຊິໄປອັນເກືອໝູ ແລ້ວກໍຊິໄປຕອກອັນສັງກະສີໃໝ່. ໝຸ່ນອອກລອກໄປ ເຫັນແຕ່ຂີ້ຕົມເຕັມເບິດເລີຍ ເບິ່ງແດ່. ຂ້ອຍ ບໍ່ທັນມີໃຜຜ່ານບໍ່? ບໍ່ ໄຄຢູ່ລົດໃຫຍ່ເຂົາບໍ່ຜ່ານຫຍັງຫວາ ກາງຫົນທາງເລີຍບໍ່? ເອີ. ໂອ້ ອຶບລົງ. ມັນເປັນໄດ້ອີຊ່ອງ ອີນີ້ກໍຂີ່ລົດ ມັນຂີ່ລົດ ໂຕນລົດ ແລ້ວເພິ່ນນະແລ່ນຕັດໜ້າເຮົາ ລະຕຳເພິ່ນ. ໂອ້ ໂຕນລົດ ແລ້ວມັນແລ່ນຕັດໜ້າລົດບາດນີ້ ມີໝາໄຜຜ່ານ ເລີຍຕຳ. ໝານ້ອຍເຂົາຢູ່ໃນຂ້າງທາງ. ໂອ້ຍ ເກືອບ ຄັນແມ່ນລົ້ມຂາໄປນີ້ ໝາກຖົ່ວແຕກສະ ຈ່ອຍ. ຈັກເຈັບບໍ່ເຈັບພີ່ນ້ອງ ມື້ນີ້ມັນບໍ່ຮູ້ດອກ ມື້ຕໍ່ໄປພຸ້ນ. ແຕ່ມັນກຶກກັກກຶກກັກ ອັນນີ້ບໍ່ຮູ້ ມັນກໍບໍ່ໄດ້ເຈັບ. ອໍ ມັນບໍ່ໄດ້ເຈັບ ມັນຂະລຸຍຊື່ໆ ມັນລັ່ນຊື່ໆ ແຕ່ວ່າມັນຊິຊ້ຳຊື່ໆ ມັນເຈັບມື້ອື່ນ. ແຕ່ເກົ່ານະ ມື້ທີສອງມັນເຈັບ. ປາດ ຈົນເລະ ໄປຢູ່ບໍ່ລົງ ລົງອັນໄຮ່ນາຕ້ວມເນາະ. ຊື້ສັງກະສີພີ່ນ້ອງ ແຜ່ນລະ 70 ບາດເນາະ 8 ຟຸດ ຊິມາມຸງຫຼັງຄາອັນໃໝ່ ມຸງຫຼັງຄາອັນຄອກໝູພີ່ນ້ອງ ມັນຮົ່ວ ຝົນສາດລົງມາເນາະ ມັນຊອດເຂົ້າຂີ້ໝ້ຽງ ມັນເກົ່າພີ່ນ້ອງ ກໍເລີຍຊິແປງໃໝ່ເນາະ. ຊື້ມາສອງແຜ່ນ ບໍ່ຮູ້ຊິພໍບໍ່. ມາເບິ່ງໝູຂອງເຮົາພີ່ນ້ອງ ອາບນ້ຳໃຫ້ຮຽບຮ້ອຍ ພ້ອມຊິຄອດຢູ່ໂຕນີ້. ໂຕນີ້ນະວັນທີ 9 ເນາະ ສົມວັນທີ 17 ປະມານວັນທີ 9 ນີ້ແຫຼະ ຊິໄດ້ລູກເນາະ. ໝູອີ່ແມ່ອັນນີ້ ນາງຫຍັງເກາະ ນາງມີຕັງ ລືມຊື່ ຊິໄດ້ລູກເນາະ. ຖ້າລຸ້ນຊິໄດ້ຈັກໂຕພີ່ນ້ອງ ວ່າວັນທີ 9 ທີ 10 ລໍລຸ້ນວ່າຈະໄດ້กี่ตัว. ເບິ່ງທ້ອງເດົາກັນມາພີ່ນ້ອງ ທ້ອງເພິ່ນ ເດົາມາພີ່ນ້ອງ ຜູ້ໃດຊິເດົາຖືກ ວັນທີ 9 ເຈີກັນ. ຖັດມາທາງນີ້ກະນາງພາລວຍ ໄດ້ລູກໄປທັງໝົດ 13 ຕົວ ຕາຍໄປຫ້າພີ່ນ້ອງ ເຫຼືອແປດເນາະ ລູກບໍ່ສົມບູນ ແລ່ນເລດ ອັນນີ້ນະ ລັດໄວ້ ສົມແລ່ນເລດ. ແນມໜ້າມີເລື່ອງບໍ່? ແນມໜ້າຢາກມີເລື່ອງບໍ່? ຊິໄດ້ລູກແລ້ວ ຮະ? ຮະ? ບໍ່ໄດ້ລູກແລ້ວ ສວບຜູ້ເຈົ້າ ຫວງລູກ. ໃນນີ້ບໍ່ມີຫວງພີ່ນ້ອງ ໃຫ້ຜູ້ເຈົ້າລູບ ໃຫ້ຜູ້ເຈົ້າບາຍ ບາຍໄດ້. ໂອ້ ເບິ່ງແຂ້ວ ຄົບບໍ່ອອຍເດ້ນີ້. ແຕ່ເບິ່ງດູແຂ້ວມຶງດູ. ໂອ້ ອັນນີ້ລໍສົມພີ່ນ້ອງ ກຳລັງຂຸນໃຫ້ອ້ວນ ແລ້ວກໍຈັ່ງຊິເອົາໄປສົມເນາະ ໃຫ້ເພິ່ນຂຶ້ນ ຕິດສັດຈັ່ງເອົາໄປເນາະ. ຕອນນີ້ກຳລັງຂຸນໃຫ້ອ້ວນຢູ່ ອ້ວນກວ່ານີ້ໜ້ອຍໜຶ່ງເນາະ ບໍ່ອ້ວນຫຼາຍ ຄັນອ້ວນຫຼາຍມັນບໍ່ຢາກຕິດ ປະມານນີ້. ສ່ວນຄອກນີ້ລູກນາງພາລວຍນີ້ພີ່ນ້ອງ ນາງພາລວຍ ລູກເພິ່ນຂາຍແລ້ວ ຂາຍເມື່ອວານນີ້ພີ່ນ້ອງ. ຮູ້ບໍ່ໂຕເທົ່າໃດ? 850 ບາດຕໍ່ຕົວ. ໂອ້ ແພງໂພດ. ຂາຍເບິດແລ້ວເດີພີ່ນ້ອງ ໝູນ້ອຍເນາະ. ຫຼາຍຄົນຢາກໄດ້ ໂທມາຫາບອຍຢູ່ ແຊັດມາຫາສະຫຼອຍ ແຕ່ວ່າໝູບໍ່ພໍກັນເນາະ ມີແຕ່ແປດໂຕເທົ່ານັ້ນພີ່ນ້ອງ. ໂຕ 850 ຄືເກົ່າພີ່ນ້ອງ. ພໍບອຍຂາຍປຸບ ຮູ້ບໍ່ລາຄາເທົ່າໃດໝູນ້ອຍ? ໂຕລະ 1000 ບັດເຈົ້າຂອງຂາຍນະ 850 ພີ່ນ້ອງ. ແລ້ວກະອັບເດດລາຄາໝູຂຸນເນາະ ມື້ນີ້ໃສ່ 10,000 ກີບພີ່ນ້ອງເນາະ. ໝູຂຸນ ບອຍຂາຍນະ 35 ບັດພໍຂາຍປຸບ ບໍ່ໄດ້ເຫິງເນາະ ຫວ່າງດຳນານີ້. ພໍມາຮອດມື້ນີ້ນະ 38 ພໍມາມື້ນີ້ນະ 40,000 ກີບພີ່ນ້ອງເນາະ. ເຮ້ຍ ສຽດ. ມາເບິ່ງຄອກສອງໂຕນີ້ພີ່ນ້ອງ ນາງອັນນັ້ນນະຂາຍແລ້ວເດີພີ່ນ້ອງ ນາງນີ້ຂາຍແລ້ວພີ່ນ້ອງ ເຫຼືອແຕ່ນາງມັກມີ. ນາງເຮັງໆ ແມ ນາງເຮັງໆ ນະຂາຍແລ້ວເດີພີ່ນ້ອງ ເຫຼືອແຕ່ສອງໂຕບາດນີ້. ນາງເຈົ້າກໍມົດລູກບໍ່ດີເນາະ. ໝູໂຕນີ້ກໍຊິຄອດແລ້ວ ສົມວັນທີ 15 ຊິຄອດປະມານວັນທີ 7 ນີ້ແຫຼະ ທີ 7 ປະມານທີ 7 ທີ 6 ເນາະ ປະມານນີ້. ສ່ວນໂຕນີ້ນະ ສົມວັນທີ 9 ເດືອນ 4 ອີກວັນທີ 5 ທີ 6 ຊິຄອດ ແຕ່ວ່າບໍ່ຄອດ ສົງໄສບອຍໄລ່ຜິດ ຍັງບໍ່ຄອດຢູ່ນີ້ ແຕ່ວ່າຕຽມຄອດແລ້ວພີ່ນ້ອງ. ໂຕນີ້ຊິໄດ້ກ່ອນໂຕນີ້ ຫຼືໂຕນີ້ຊິໄດ້ກ່ອນ ຖ້າເບິ່ງເນາະ. ບາງເທື່ອບອຍຈຳຜິດກໍມີ ເພາະວ່າຈົດບໍ່ແນ່ນອນນະ ບໍ່ໄດ້ຈົດເປະ ຈົດກະໆເອົາ ກໍເລີຍແບບມົ້ວຊົ່ວ ຈັກໂຕໃດຊິໄດ້ກ່ອນກັນ. ຫາກເບິ່ງຊົງຢູ່ຄືໂຕນີ້ຊິໄດ້ກ່ອນຊ້ຳ ຫຼືວ່າຫຼົງໂຕກັນບໍ່ ຫຼືວ່າຫຼົງວັນທີກັນບໍ່ ຫຼືແນວໃດ? ດຽວລໍລຸ້ນເນາະພີ່ນ້ອງ ໂຕນີ້ຊິໄດ້ຈັກໂຕ ໂຕນີ້ຊິໄດ້ຈັກໂຕເນາະ. ລອບແລກແມ່ຫົວສາວເບິດສອງ ອັນນີ້ລອບທີສອງ ຊິໄດ້ຈັກໂຕພີ່ນ້ອງ. ລອບແລກນະ 11 ໂຕເນາະ ໄດ້ສ່ຳກັນເລີຍສອງໂຕ. ລາຄາໝູຂຸນ 40,000 ພີ່ນ້ອງ ຂຶ້ນເນາະ ຂຶ້ນມື້ນີ້ແຫຼະ. ລາຄາເງິນບາດກໍຕົກຢູ່ປະມານ 58 ບາດ 59 ບາດນີ້ແຫຼະ ປະມານນີ້ພີ່ນ້ອງ ແລ້ວແຕ່ເລດເງິນເນາະ ປະມານ 59 ຫຼື 58 ບາດນີ້ແຫຼະພີ່ນ້ອງ. ບັດບອຍຂາຍປຸບຂຶ້ນພີ່ນ້ອງ ຕອນບອຍຂາຍຮູ້ບໍ່ 35,000 ກີບ ພໍມື້ນີ້ມາຂຶ້ນ 5,000 ກີບ ຂຶ້ນ 8 ບາດ 9 ບາດເລີຍເນາະ. ມື້ໜ້າກໍຊິໄດ້ເຝົ້າຄອກໝູເນາະ ໝູນ້ອຍກໍອອກເບິດແລ້ວ ເຫຼືອແຕ່ຄອດໃໝ່ບາດນີ້ສາມໂຕເນາະ ໜຶ່ງ ສອງ ສາມເນາະ. ເບິ່ງທ້ອງໃຫຍ່ເຕີບເດ້ ບອຍຄິດວ່າໜ້າຊິໄດ້ 12 13 ພຸ້ນແຫຼະ ໝູໂຕນີ້ ປະມານນີ້. ສ່ວນໝູໂຕນີ້ໜ້າ 11 12 ປະມານນີ້. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວຟ້າວເລັ່ງເຮັດຫຼັງຄາກ່ອນເນາະ ໄປແລ້ວ. ສະບາຍດີ. ຫຼັງຄາຮົ່ວຢູ່ໃນເທິງນີ້ພີ່ນ້ອງ ຫຼັງນາງມີຕັງໝູອີ່ແມ່.